በስመ አብ ወወልድ ወመንፈስ ቅዱስ አሐዱ አምላክ። መዝሙር 36። ኢትቅናእ ላዕለ እኩያን ወኢትቅናእ ላዕለ ገበርተ ዐመፃ፣ እስመ ከመ ሣዕር ፍጡነ ይየብሱ ወከመ ሐመልማለ ሐምል ፍጡነ ይወድቁ። ተወከል በእግዚአብሔር ወግበር ሠናየ ወያኀድረከ ዲበ ምድር ወይርዕየከ ዲበ ብዕላ። ተፈሣሕ በእግዚአብሔር ወይሁበከ ስእለተ ልብከ። ክሥት ለእግዚአብሔር ፍኖተከ ተወከል ቦቱ ወውእቱ ይገብር ለከ። ወያመጽኣ ከመ ብርሃን ለጽድቅከ ወፍትሕከኒ ከመ መዓልት። ግነይ ለእግዚአብሔር ወተፀመዶ ወኢትቅናእ ላዕለ ዘይዴሎ በሕይወቱ ወላዕለ ሰብእ ዘይገብር ዐመፃ። ኅድጋ ለመዓት ወግድፋ ለቍጥዓ ወኢትቅናእ ከመ ታሕሥም። እስመ እለ ያሐሥሙ ይሤረዉ ወእለሰ ይትዔገሥዎ ለእግዚአብሔር እሙንቱ ይወርስዋ ለምድር። ወዓዲ ኅዳጠ ኢይሄሉ እንከ ኃጥእ። ተኀሥሥ ወኢትረክብ መካኖ ወየዋሃንሰ ይወርስዋ ለምድር ወይትፌሥሑ በብዙኅ ሰላም። ያስተሐይጾ ኃጥእ ለጻድቅ ወየሐቂ ስነኒሁ ላዕሌሁ። ወእግዚአብሔርሰ ይስሕቆ እስመ ያቀድም አእምሮ ከመ በጽሐ ዕለቱ። ሰይፎሙ መልሑ ኃጥኣን ወወሰቁ ቀስቶሙ ከመ ይቅትልዎ ለነዳይ ወለምስኪን ወከመ ይርግዝዎሙ ለርቱዓነ ልብ። ሰይፎሙ ይባእ ውስተ ልቦሙ ወይትቀጥቀጥ አቅስስቲሆሙ። ተቀጥቀጠ ይትቀጠቀጥ ይትቀጥቀጥ ይትቀጥቀጥ ስለሚል ወይትቀጥቀጥ አቅስስቲሆሙ። ይኄይስ ኅዳጥ ዘበጽድቅ እምብዙኅ ብዕለ ኃጥኣን እስመ ይትቀጠቀጥ ኃይሎሙ ለኃጥኣን። እዚህ ጋር ካልኣይ ስለሆነ ነው። ያኛው ትእዛዝ ወይም ራብዓይ አንቀጽ ስለሆነ ማለት ነው። እስመ ይትቀጠቀጥ ኃይሎሙ ለኃጥኣን። ያጸንዖሙ እግዚአብሔር ለጻድቃን ወየአምር እግዚአብሔር ፍኖተ ንጹሐን ወለዓለም ውእቱ ርስቶሙ። ወኢይትኀፈሩ በመዋዕለ እኩያት ወይጸግቡ በመዋዕለ ረኃብ። ኃጥኣንሰ ይትሐጐሉ። ጸላእቱሰ ለእግዚአብሔር ሶበ ከብሩ ወተለዓሉ የኀልቁ ወይጠፍኡ ከመ ጢስ። ይትሌቃሕ ኃጥእ ወኢይፈዲ ወጻድቅሰ ይምህር ወይሁብ። እስመ እለ ይባርክዎ ይወርስዋ ለምድር ወእለሰ ይረግሙ ይሤረዉ። እምኀበ እግዚአብሔር ይጸንዕ ሑረቱ ለሰብእ ለዘይፈቅድ ፍኖቶ ፈድፋደ። እመኒ ወድቀ ኢይደነግፅ እስመ እግዚአብሔር ይሰውቆ እዴሁ። ወርዘውኩሂ ወረሳይኩ ወጻድቅሰ ዘይትገደፍ ኢርኢኩ ወዘርኡሂ ኢይጼነስ እክለ። ወኵሎ አሚረ ይምህር ወይሌቅሕ ወዘርኡሂ ውስተ በረከት ይሄሉ። ተገሐሥ እምእኩይ ወግበር ሠናየ ወትነብር ለዓለመ ዓለም። እስመ ጽድቀ ያፈቅር እግዚአብሔር ወኢይገድፎሙ ለጻድቃን ወለዓለም የዐቅቦሙ ወይትቤቀል ሎሙ ለንጹሐን ወይሤሩ ዘርኦሙ ለዓለም። ጻድቃንሰ ይወርስዋ ለምድር ወይነብሩ ውስቴታ ለዓለመ ዓለም። አፉሁ ለጻድቅ ይትሜሀር ጥበበ ወልሳኑ ይነብብ ጽድቀ። ወሕገ አምላኩ ውስተ ልቡ ወኢይድኅፅ ሰኰናሁ። ያስተሐይጾ ኃጥእ ለጻድቅ ወይፈቅድ ይቅትሎ። ወኢየኀድጎ እግዚአብሔር ውስተ እዴሁ ወኢይመውኦ ሶበ ይትዋቀሦ። ተዐገሦ ለእግዚአብሔር ወዕቀብ ፍኖቶ ወያዐብየከ ከመ ትረሳ ለምድር ወትሬኢ ከመ ይሤረዉ ኃጥኣን። ርኢክዎ ለኃጥእ ዐብየ ወተለዓለ ከመ አርዘ ሊባኖስ። ወሶበ እገብእ ኀጣእክዎ ኀሠሥኩ ወኢረከብኩ መካኖ። ዕቀብ የውሃተ ወትሬኢ ጽድቀ እስመ ቦቱ ተረፈ ብእሴ ሰላም። ወዐማፅያንሰ ይሤረዉ። ወይሤረዉ ትራፋቲሆሙ ለኃጥኣን። መድኃኒቶሙ ለጻድቃን እምኀበ እግዚአብሔር ወቀዋሚሆሙ ውእቱ በጊዜ ምንዳቤሆሙ። ይረድኦሙ እግዚአብሔር ወያድኅኖሙ ወያነግፎሙ እምእደ ኃጥኣን ወያድኅኖሙ እስመ ተወከሉ ቦቱ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 37። እግዚኦ በመዓትከ ኢትቅሥፈኒ ወበመቅሠፍትከ ኢትገሥጸኒ። እስመ አሕጻከ ደጐጻኒ ወአጽናዕከ እዴከ ላዕሌየ። ወአልቦ ፈውስ ለሥጋየ እምገጸ መዓትከ ወአልቦ ሰላም ለአዕጽምትየ እምገጸ ኃጢአትየ። እስመ ኖኀ እምሥዕርተ ርእስየ ጌጋይየ ከመ ጾር ክቡድ ከብደ ላዕሌየ። ጼአ ወበኍበኆ አዕጽምትየ እምገጸ እበድየ። ኀርተምኩ ወተቀጻእኩ ለዝሉፉ ወኵሎ አሚረ ትኩዝየ አንሶሱ። እስመ ጸግበት ጽዕለተ ነፍስየ ወኀጣእኩ ፈውሰ ለሥጋየ። ደወይኩ ወሐመምኩ ፈድፋደ ወእጐሥዕ እምሐዘነ ልብየ። ወቅድሜከ ኵሉ ፍትወትየ ወገዓርየኒ ኢይትኀባእ እምኔከ። ልብየኒ ደንገፀኒ ወኃይልየኒ ኀደገኒ ወብርሃነ አዕይንትየኒ ለከወኒ። አዕርክትየኒ ወቢጽየኒ ዕድወ ኮኑኒ ሮዱኒ ወደበዩኒ። ወአዝማድየኒ ቀበጹኒ ወተናከሩኒ ወተኀየሉኒ እለ የኀሥሥዋ ለነፍስየ። ወእለኒ ይፈቅዱ ሕማምየ ነበቡ ከንቶ ወኵሎ አሚረ ይመክሩ በቍጽር ያመንስዉኒ። ወአንሰ ከመ ጽሙም ዘኢይሰምዕ ወከመ በሃም ዘኢይከሥት አፉሁ። ወኮንኩ ከመ ብእሲ ዘኢይሰምዕ ወከመ ዘኢይክል ተናግሮ በአፉሁ። እስመ ኪያከ ተወከልኩ እግዚኦ አንተ ስምዓኒ እግዚኦ አምላኪየ። እስመ እቤ ኢትረስየኒ ስላተ ጸላእየ ወእመኒ ድኅፀ ሰኰናየ ያዐብዩ አፉሆሙ ላዕሌየ። እስመ ሊተሰ አጽንሑኒ ይቅሥፉኒ ወቍስልየኒ ቅድሜየ ውእቱ በኵሉ ጊዜ። ወእነግር ጌጋይየ ወእቴክዝ በእንተ ኃጢአትየ። ጸላእትየሰ ሕያዋን ወይኄይሉኒ ወበዝኁ እለ በዓመፃ ይጸልኡኒ። እለ ይፈድዩኒ እኪተ ህየንተ ሠናይት ወያስተዋድዩኒ በተሊወ ጽድቅ። ወገደፉ እኅዋሆሙ ከመ በድን ርኩስ። አንተ ኢትግድፈኒ እግዚኦ አምላኪየ ወኢትርሐቅ እምኔየ። ወነጽር ውስተ ረዲኦትየ እግዚኦ አምላከ መድኃኒትየ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 38። እቤ አዐቅብ አፉየ ከመ ኢይስሐት በልሳንየ ወአንበርኩ ዐቃቤ ለአፉየ ሶበ ይትቃወሙኒ ኃጥኣን ቅድሜየ። ተጸመምኩ ወአትሐትኩ ርእስየ ወአርመምኩ ለሠናይ ወተሐደሰኒ ቍስልየ። ወሞቀኒ ልብየ በውስጥየ ወነደ እሳት እምአንብቦትየ ወእቤ በልሳንየ ንግረኒ እግዚኦ ደኃሪትየ። ምንት እማንቱ ኍልቆን ለመዋዕልየ ከመ አእምር ለምንት እዴኀር አነ። ናሁ ብሉያተ ረሰይኮን ለመዋዕልየ ወአካልየኒ ወኢከመ ምንት በቅድሜከ። ወባሕቱ ከንቱ ኵሉ ደቂቀ እጓለ እመሕያው ወከመ ጽላሎት ያንሶሱ ኵሉ ሰብእ። ወባሕቱ ከንቱ ይትሀወኩ ይዘግቡ ወኢየአምሩ ለዘያስተጋብኡ። ወይእዜኒ መኑ ተስፋየ አኮኑ እግዚአብሔር ወትዕግሥትየኒ እምኀቤከ ውእቱ። ወእምኵሉ ኃጢአትየ አድኀንከኒ ወረሰይከኒ ጽዕለተ ለአብዳን። ተጸመምኩ ወኢከሠትኩ አፉየ እስመ አንተ ፈጠርከኒ። አርሕቅ እምኔየ መቅሠፍተከ እስመ እምጽንዐ እዴከ ኀለቁ አነ። በተግሣጽከ በእንተ ኃጢአቱ ተዛለፍኮ ለሰብእ ወመሠውካ ከመ ሳሬት ለነፍሱ። ወባሕቱ ከንቶ ይትሀወኩ ኵሉ ሰብእ። ስምዓኒ እግዚኦ ጸሎትየ ወስእለትየ ወአጽምዓኒ አንብዕየ ወኢትጸመመኒ። እስመ ፈላሲ አነ ውስተ ምድር ወነግድ ከመ ኵሉ አበውየ። ስሕተኒ ከመ አዕርፍ ዘእንበለ እሑር ኀበ ኢይገብእ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 39። ጸኒሐ ጸናሕክዎ ለእግዚአብሔር ሰምዓኒ ወተመይጠኒ። ወሰምዓኒ ቃለ ስእለትየ ወአውፅአኒ እምዐዘቅተ ሕርትምና ወእምጽቡር ዓምዓም። ወአቀሞን ውስተ ኰኵሕ ለእገርየ ወአጽንዖን ለመከየድየ። ወወደየ ውስተ አፉየ ስብሐተ ሐዲሰ ስብሐቲሁ ለአምላክነ። ይርአዩ ብዙኃን ወይፍርሁ ወይትወከሉ በእግዚአብሔር። ብፁዕ ብእሲ ዘስመ እግዚአብሔር ትውክልቱ ወዘኢነጸረ ውስተ ከንቱ ውስተ መዓት ወሐሰት። ብዙኃ ገበርከ እግዚኦ አምላኪየ መንክረከ ወአልቦ ዘይመስሎ ለሕሊናከ። አይዳዕኩ ወነገርኩ ወበዝኃ እምኍልቍ። መሥዋዕተ ወቍርባነ ኢፈቀድኩ ሥጋከ አንጽሕ ሊተ። መሥዋዕተ ዘበእንተ ኃጢአት ኢሠመርኩ። ውእተ ጊዜ እቤ ነየ መጻእኩ ውስተ ርእሰ መጽሐፍ ተጽሕፈ በእንቲአየ። ከመ እንግር ፈቃደከ መከርኩ አምላኪየ ወሕግከኒ በማእከለ ከርሥየ። ዜኖኩ ጽድቀከ በማኅበር ዐቢይ ወናሁ ኢከላእኩ ከናፍርየ። እግዚኦ ለሊከ ተአምር ጽድቅየ ወኢኀባእኩ ውስተ ልብየ ርትዐከ። ወነገርኩ አድኅኖተከ ወኢሰወርኩ ሣህለከ ወምሕረተከ እማኅበር ዐቢይ። አንተ እግዚኦ ኢታርሕቅ ሣህለከ እምኔየ ምሕረትከ ወጽድቅከ ዘልፈ ይርከባኒ። እስመ ረከበተኒ እኪት እንተ አልባቲ ኍልቍ ወተራከባኒ ኃጣውእየ ወስእንኩ ነጽሮ። ወበዝኃ እምሥዕርተ ርእስየ ልብየኒ ኀደገኒ። ሥመር እግዚኦ ከመ ታድኅነኒ። እግዚኦ ነጽር ውስተ ረዲኦትየ። ይትኀፈሩ ወይኅሰሩ ኅቡረ እለ ይፈቅዱ ያእትትዋ ለነፍስየ። ለይግብኡ ድኅሬሆሙ ወይትኀፈሩ እለ ይፈቅዱ ሊተ እኩየ። ወይትፈደዩ በጊዜ ኀሳሮሙ እለ ይብሉኒ እንቋዕ እንቋዕ። ተፈድዩ ይትፈደዩ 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 ስለሚል እዚህ ጋር አሁን ትእዛዝ ነው። ትእዛዝ መሆኑን እንዴት ነው የምናውቀው? አንድ በአማርኛ ፍቺው ነው። ሁለተኛ ደግሞ ከላይ ያለውን አንቀጽ በማየት ነው። አሁን እዛ ጋር ለይግብኡ ድኅሬሆሙ ስላለ ይግብኡ ትእዛዝ አንቀጽ ነው። ገብኡ፣ ይገብኡ፣ ይግብኡ፣ ይግብኡ ስላለ እዚህ ጋር ወይትፈደዩ ይሆናል ማለት ነው። ወይትፈደዩ በጊዜ ኀሳሮሙ እለ ይብሉኒ እንቋዕ እንቋዕ። ለይትፈሥሑ ወይትሐሠዩ ብከ ኵሎሙ እለ የኀሡከ እግዚኦ። ወይበሉ ዘልፈ ዐቢይ እግዚአብሔር እለ ይፈቅዱ አድኅኖተከ በኵሉ ጊዜ። አንሰ ነዳይ ወምስኪን አነ ወእግዚአብሔር ይሔሊ ሊተ። ረዳእየ ወመድኃንየ አንተ አምላኪየ ወኢትጐንዲ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም። መዝሙር 40። ብፁዕ ዘይሌቡ ላዕለ ነዳይ ወምስኪን እምዕለት እኪት ያድኅኖ እግዚአብሔር። እግዚአብሔር የዐቅቦ ወያሐይዎ ወያበጽዖ ዲበ ምድር ወኢያገብኦ ውስተ እደ ጸላኢሁ። እግዚአብሔር ይረድኦ ውስተ ዐራተ ሕማሙ ወይመይጥ ሎቱ ኵሎ ምስካቢሁ እምደዌሁ። አንሰ እቤ እግዚኦ ተሣሃለኒ ወስረይ ላቲ ለነፍስየ እስመ አበስኩ ለከ። ጸላእትየሰ እኩየ ይቤሉ ላዕሌየ ማእዜ ይመውት ወይሰዐር ስሙ። ይባእ ወይርአይ ዘከንቶ ይነብብ ልቡ አስተጋብአ ኃጢአተ ላዕሌሁ። ይወፅእ አፍአ ወይትናገር ወየኀብር ላዕሌየ። ወይትቃጸቡኒ ኵሎሙ ጸላእትየ ወይመክሩ እኩየ ላዕሌየ፣ ነገረ ጌጋይ አውፅኡ ላዕሌየ፣ ዘኖመሰ ኢይነቅህኑ እንከ። ብእሴ ሰላምየ ዘኪያሁ እትአመን፣ ዘይሴሰይ እክልየ አንሥአ ሰኰናሁ ላዕሌየ። አንተ እግዚኦ ተሣሃለኒ ወአንሥአኒ እፍድዮሙ። በእንተዝ አእመርኩ ከመ ሠመርከኒ ወኢተፈሥሑ ጸላእትየ ላዕሌየ። ወሊተሰ በእንተ የዋሃትየ ተወከፍከኒ ወአጽናዕከኒ ቅድሜከ ለዓለም። ይትባረክ እግዚአብሔር አምላከ እስራኤል እምይእዜ ወእስከ ለዓለም ለይኩን ለይኩን። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም።